ଜୟ ମା ସମଲେଇ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆସୁନ୍, ଆଜି ଦେଖମା ଗୁଟେ ଟ୍ରେନିଂ ପ୍ରୋଗ୍ରାମଟେ, ଯେନ୍ଟା କି ଆମର୍ ଭୁବନେଶ୍ୱରନେ ହଉଛେ। ତ ଇଟା ମୁଇଁ ବାହାରି ପଡ଼ଲିନ ସେ ଟ୍ରେନିଂ ପ୍ରୋଗ୍ରାମ ନିକେ ଯିବାର୍ ଲାଗି। ହଠାତ୍ ଇଟା ଗୁଟେ କଲ୍ଟେ ଆସ୍ଲା ବେଲେ ମତେ ଯିବାର୍କେ ପଡ଼ଲା। ତ ହେଥିର୍ ଲାଗି ମୁଇଁ ବାହାରି ପଡ଼ିଛେଁ। ଇଟା ତପସ୍ୱିନୀ ଏକ୍ସପ୍ରେସରେ ଇଟା ସକାଲ ପାଇଗଲାନ, ଉତରବାର୍ ଅଛେ ଯେନ୍ ଭୁବନେଶ୍ୱରନେ। ତ ଇଟା ପହଞ୍ଚି ଗଲିନ ମୁଇଁ ଆମର୍ ସେ ଟ୍ରେନିଂ ଯେନେ ହେବା ସେ ହଷ୍ଟେଲ ନିକେ। ଆଉ ସାର୍ ମାନେ ଆମର୍ ସମ୍ବଲପୁରର ଆନ୍, ଆଉ ଏଛେନି ଇଟା ଟିଫିନ୍ ପତର୍ କରି କରି ଆମେ ବାହାରମୁ ଟ୍ରେନିଂ କରବାର୍ ଲାଗି। ତ ଇନେ ସବୁ ଦେଖୁନ୍, ଟିଫିନ୍ କରବାର୍ ଲାଗି ସବୁ ପୁଡ଼ି ଅଛେ, ଉପମା ଅଛେ, ଆଉ ଚନା ଅଛେ, ଆଉ ବିଭିନ୍ନ ପ୍ରକାର ମାନେ ମିଠା ଆଉ କଦଲୀ ଏନ୍ତା ସବୁ ଅଛେ ଜିନିଷ୍ ମାନେ। ସବୁ ଖାଇ ଖୁଆ କରି ଆମେ ଯିମୁ ଏଛେନି ଯେନେ ଟ୍ରେନିଂ ହେବା ସେନ୍କେ। ତ ଏଛେନି ମୁଇଁ ଆପଣମାନଙ୍କୁ କହିଦଉଛେଁ, ଯେନ୍ ମାନେ ଆମର୍ ଭିଡ଼ିଓକେ ନୂଆ ଦେଖୁଛନ୍, ନିଶ୍ଚିତ ଭାବରେ ଗୁଟେ ସବସ୍କ୍ରାଇବ୍ କରୁନ୍, ଆଉ ଯେନ୍ ମାନେ ଆଗରୁ ଦେଖୁଛନ୍, ସେମାନେ ଲାଇକ୍ଟେ କରବେ ଆଉ କମେଣ୍ଟ କରବେ ବେଲେ ଏନ୍ତା ନୂଆ ନୂଆ ଭିଡ଼ିଓ ଦେବାର୍ ଲାଗି ଆମକୁ ଭଲ୍ ଲାଗ୍ବା। ଦେଖୁନ୍, ଇଟା ଆମେ ସବୁ ଟିଫିନ୍ ଖାଇଲା ପରେ ଧୀରେ ଧୀରେ କରି ବାହାରମୁ। ଭୁବନେଶ୍ୱରରେ କେନ୍କେ ଯିମୁ, କାଣା କରମୁ, ସବୁ ଗୁଟେ ଗୁଟେ କରି ଦେଖାମି ଆପଣମାନଙ୍କୁ। ତ ଆମର୍ ଭିଡ଼ିଓକେ ଯଦି ମୂଲରୁ ଶେଷ ତକ୍ ଦେଖବେ ବେଲେ ସବୁ କିଛି ଜାନିପାରବେ ଆଉ ଦେଖିପାରବେ, ବୁଝିପାରବେ। ଆଉ କାଏଁ ଟ୍ରେନିଂ ଆଏ ଯେ ବି ମୁଇଁ ଆପଣମାନଙ୍କୁ କହେମି ଯେ ଆମର୍ ଭିଡ଼ିଓଟା ଶେଷ ତକ୍ ଦେଖୁନ୍ ଯେ ଭଲ୍ ଲାଗ୍ବା ଆପଣମାନଙ୍କୁ ବି। ଆଉ ଇ ଟ୍ରେନିଂ ବିଷୟରେ ବି ଜାନିପାରବେ। ବହୁତ ବଢ଼ିଆ ଟ୍ରେନିଂଟେ, ଯେନ୍ଟା କି ଆମର୍ ଓଡ଼ିଶାରେ ସବୁ ଜିଲ୍ଲାରୁ ଇଟା ଶିକ୍ଷକମାନେ ଆସିଛନ୍, ଶିକ୍ଷକ ଶିକ୍ଷୟିତ୍ରୀମାନେ, ଆଉ ସେ ଟ୍ରେନିଂ ନେଲା ପରେ ଯାଇକରି ସେନେ ଡିଷ୍ଟ୍ରିକ୍ଟ ଲେବୁଲ୍ରେ ଦେବେ ସେ ଟ୍ରେନିଂଟା। ତ ଦେଖୁନ୍, ଇଟା ଆମେ ଖାଇ ଖୁଆ କରି, ଇଟା ପାଏନ୍ ପୁନା ପିଇ ପୁଆ କରି ଆମେ ବାହାରମା ଏଛେନି ହଷ୍ଟେଲରୁ। ଆଉ ସେ ହଷ୍ଟେଲରୁ ଗଲା ପରେ ଆମେ ଯିମା କ୍ୟାପିଟାଲ ହାଇସ୍କୁଲ ନିକେ। ତ ଦେଖୁନ୍, ଇଟା ହଷ୍ଟେଲଟା SCERT hostel, ଇନେ ଆମେ ରହୁଛୁଁ। ଆଉ ଇନୁ ଇଟା ଯିମା ଏଛେନି ଆମେ। ଇଟା ଆମର୍ ସୁଧୀର ସାର୍ ଆନ୍, ଆଉ ପଟ୍ଟନାୟକ ସାର୍, ଆଉ ଅଛନ୍ ଆମର୍ ଗୁରୁ ଆଜ୍ଞା, ଆଉ ମୁଇଁ ଅଛେଁ ଇନେ। ଇଟା ଛାତ୍ରାବାସ ଏ ଯେନେ ଆମେ ରହେସୁଁ। ଇଟା ଶିକ୍ଷକ ଶିକ୍ଷା ନିର୍ଦ୍ଦେଶାଳୟ ଭୁବନେଶ୍ୱର। ଇଟା ଇନୁ ହିଁ ଆମେ ରାଜ୍ୟ ଶିକ୍ଷା ଗବେଷଣା ଓ ପ୍ରଶିକ୍ଷଣ ପରିଷଦ ଶିକ୍ଷକ ଶିକ୍ଷା ନିର୍ଦ୍ଦେଶାଳୟ ଇଟା ଅଛେ ଛାତ୍ରାବାସ, ଇନେ ରହେସୁଁ ଆମେ। ଆଉ ଇନୁ ହେଇକରି ଆମେ ଯାଏସୁଁ ଆମର୍ କ୍ୟାପିଟାଲ ହାଇସ୍କୁଲ ନିକେ। ଆଉ ଦେଖୁନ୍, ଇଟା କ୍ୟାପିଟାଲ ହାଇସ୍କୁଲ ନିକେ ଯିବା ବାଟେ ମୁଇଁ ଟିକେ ଭିଡ଼ିଓ ଟିକେ ବନେଇ ଦେସି ବୋଇଲି। ଆଉ ଇ ବାଟେ ଠିକ୍ ସଂଯୋଗରେ କାଣା ହେଇଛେ, ଆଦିବାସୀ ମେଲା ପଡ଼ିଛେ। ଆଦିବାସୀ ମେଲାଟା ବି ମୁଇଁ ଆପଣଙ୍କୁ ଆଉ ଗୁଟେ ଅଲଗା ଭିଡ଼ିଓରେ ଦେଖାମି। ଆଉ ଇଟା ପହଲା ଆଜି ଟ୍ରେନିଂ ଭିଡ଼ିଓଟା ଦେଖିଦଉଁ, ତାରପରେ ଟ୍ରେନିଂ ଭିଡ଼ିଓ ଅଛେ, ତାରପରେ ଅନ୍ୟ ଦିନେ ମୁଇଁ ଦେମି ଆପଣମାନଙ୍କୁ ଆଦିବାସୀ ମେଲା। ବହୁତ ସୁନ୍ଦର ଭାବେ ସେଟା ଆୟୋଜିତ ହେଇଥିଲା। ଆପଣମାନଙ୍କୁ ଗୁଟେ ଗୁଟେ କରି ସବୁ ଦେଖାମି। ଆଉ ଏନ୍ତା ଆମର୍ ଭିଡ଼ିଓକେ ଦେଖୁଥିବେ ଆଉ ଲାଇକ୍ ଗୁଟେ ଗୁଟେ, କମେଣ୍ଟ ଗୁଟେ ଗୁଟେ କରୁଥିବେ ବୋଇଲେ ଆପଣମାନଙ୍କୁ ଏନ୍ତା ନୂଆ ନୂଆ ଭିଡ଼ିଓ ଦେବାର୍ ଲାଗି ଭଲ୍ ଲାଗ୍ବା। ଦେଖୁନ୍, ଇଟା ଆଦିବାସୀ ମେଲା, ଇ ଭିତରେ ବହୁତ ପ୍ରକାର ଜିନିଷ୍ ଅଛେ, ଆଉ ସେଟା ଆପଣମାନେ ଦେଖିଲେ ଜାନିପାରବେ। ଆଉ ବହୁତ ଲୋକ ବି, ବହୁତ ଭିଡ଼। ଇଟା ସକାଳ ଟାଇମ୍ ଏ, ଆମେ ଇଟା 10 ନୁହେଁ ବଜେ, ସେଟା 9 ବଜାର ଟାଇମ୍ ଏ। ଦେଖୁନ୍, ଇଟା ଆମେ ଇଟା କ୍ୟାପିଟାଲ ହାଇସ୍କୁଲ ନିକେ ପହଞ୍ଚି ଗଲୁନ। ଏଟା ଦେଖୁନ୍, ଇଟା କ୍ୟାପିଟାଲ ହାଇସ୍କୁଲ ଏ। ଆଉ ଇନେ ବି ଗୁଟେ ପ୍ରୋଗ୍ରାମଟେ ହେବା। ଦେଖୁନ୍, ଇଟା କ୍ୟାପିଟାଲ ହାଇସ୍କୁଲ, କ୍ୟାପିଟାଲ ହାଇସ୍କୁଲ ନିକେ ପହଞ୍ଚି ଗଲୁନ ଇଟା। ଆଉ ଆପଣମାନେ ଇଟା ଦେଖିପାରୁଛନ୍, ଇଟା ସମସ୍ତେ ଆସି ବସଲେନ ଜଣେ ଜଣେ କରି। ଆଉ ଇନେ ବର୍ତ୍ତମାନ ଟ୍ରେନିଂ ଚାଲବା ଆଉ କ୍ୟାପିଟାଲ ହାଇସ୍କୁଲରେ। ଆଉ ଇଟା ସବୁ ଯେନ୍ ଆମେ ଶିକ୍ଷକ ଶିକ୍ଷୟିତ୍ରୀ ମାନେ ଆସିଛୁଁ, ହଷ୍ଟେଲରେ ଯେନ୍ ଅଛୁଁ, ସମସ୍ତେ ଏନେ ଟ୍ରେନିଂ ନେମୁ। ଦେଖୁନ୍, ଇଟା କ୍ୟାପିଟାଲ ହାଇସ୍କୁଲଟା ଆପଣମାନେ ଦେଖିପାରୁଛନ୍ ଇନେ। ଆଉ ଇଟା ଗୁଟେ ଲାଗିଛେ ଏକାମ୍ର ମେଲା, ଇଟା ବି ଆପଣମାନଙ୍କୁ ଦେଖାମି। ଏକାମ୍ର ମେଲା ଆଉ ଏ ହାଟ, ଏକାମ୍ର ହାଟ ଆଉ ଅଛେ ଆଦିବାସୀ ମେଲା, ଦୁହିଟା ଇନେ ଏକା ସାଙ୍ଗେ ଚାଲିଛେ, ଆୟୋଜିତ ହେଉଛେ। ତ ଆପଣମାନଙ୍କୁ ସବୁ ଉପର ବେଲା ଯେତେବେଲେ ଇନେ ଆମର୍ ଟ୍ରେନିଂ ସରବା, ଯାଇକରି ମୁଇଁ ସେ ଭିଡ଼ିଓରେ ଦେମି ଆପଣମାନଙ୍କୁ, ଇଟା ଅଲଗା ଗୁଟେ ଭିଡ଼ିଓ କରି କରି। ଇଟା ଖାଲି ଟ୍ରେନିଂର ଭିଡ଼ିଓ। ଇଟା ସବୁ ସାର୍ ମାନେ ପହଞ୍ଚି ଗଲେନ, ଆଉ କିଛି ସମୟ ଭିତରେ ଆମର୍ ଟ୍ରେନିଂ ଆରମ୍ଭ ହେବା। ଆଉ ଟ୍ରେନିଂ ନିକେ ଯିମା, ଆଉ ଟ୍ରେନିଂ କେନ୍ତା ହେଲା ଯେ ମୁଇଁ ଆପଣମାନଙ୍କୁ ଗୁଟେ ଗୁଟେ କରି ବତାମି। ଦେଖୁନ୍, ଇଟା ସମୟ ହେଇଗଲାନ, ଆଉ ସବୁ ସାର୍ ମାନେ ଇଟା ବିଭିନ୍ନ ଜିଲ୍ଲାରୁ ଆସିଛନ୍, ସେମାନେ ସମସ୍ତେ ଇଟା ସେ କ୍ୟାପିଟାଲ ହାଇସ୍କୁଲ ନିକେ ବାହାରି ପଡ଼ଲେନ। ଦେଖୁନ୍, କେତେ ସୁନ୍ଦର ହାଇସ୍କୁଲ, ଆଉ ସବୁଆଡ଼େ ତାର ସାଜସଜ୍ଜା କେନ୍ତା ହେଇଛେ, ଆଉ କେନ୍ତା ବଗିଚା ଅଛେ, ଆପଣମାନେ ଇଟା ଦେଖିପାରୁଛନ୍। ଆଉ ସାମ୍ନାକେ ଗଲେ ବି ସବୁ ଦେଖାମି ଗୁଟେ ଗୁଟେ କରି ଆପଣମାନଙ୍କୁ। ଦେଖୁନ୍, ଇଟା କ୍ୟାପିଟାଲ ହାଇସ୍କୁଲର ଯେନେ ଢୁକସୁଁ ଆମେ, ଏଣ୍ଟ୍ରାନ୍ସଟା, ସେ ଏଣ୍ଟ୍ରାନ୍ସଟା ଆପଣମାନଙ୍କୁ ଦେଖଉଛେଁ, କେତେ ସୁନ୍ଦର ହେଇଛେ। ଦେଖୁନ୍, ଇଟା କ୍ୟାପିଟାଲ ହାଇସ୍କୁଲ କେତେ ସୁନ୍ଦର ଆଉ କେତେ ଭଲ୍ ହେଇଛେ। ଇଟା ଗଣେଶ ଭଗବାନଙ୍କର ଯେନେ ତାଙ୍କର ପହେଲା ଢୁକୁନ୍ କି ଗେଟ୍ ନୁ ଗଣେଶ ଭଗବାନ, ତାର୍ ପରେ ଇଟା ଦେଖୁନ୍, ଆମର୍ ଇଟା ପ୍ରେୟାର ଷ୍ଟାର୍ଟ ହେଇଗଲାନ। ଭିତରକେ ଢୁକିକରି ଇଟା ହଉଛେ ପ୍ରେରଣା ଟ୍ରେନିଂ ଏ, ଆଉ ପ୍ରେରଣା ଟ୍ରେନିଂ ବିଷୟରେ ସବୁ କିଛି ଜାନମା। ପାର୍ଟିସିପେଟ କରିଛନ୍ତି, ସେମାନେ ଗୋଲ ଗୋଲ ବୁଲିବେ। ଯେତେବେଳେ ମ୍ୟୁଜିକ ବାଜିବ, ମ୍ୟୁଜିକ ଷ୍ଟପ୍ ହେଲା ମାନେ ଆପଣଙ୍କ ସାମ୍ନାରେ ଥିବା ଜୋତାକୁ ଆପଣମାନେ ପିନ୍ଧିବେ। ଆଜ୍ଞା। ବର୍ତ୍ତମାନ ଷ୍ଟାର୍ଟ କରିବା। ଆଜ୍ଞା, ହଁ। ବୁଲନ୍ତୁ, ବୁଲନ୍ତୁ। ତ ଆପଣମାନେ ଏଇଟା ସ୍ପେଶାଲ ଏଜୁକେସନ ଯୋଉ କୁହାହେଲାନି, ସ୍ପେଶାଲ ସ୍କୁଲ, କାହିଁକି ସେ ସ୍ପେଶାଲ ସ୍କୁଲକୁ ପୁଣି ଗଭର୍ଣ୍ଣମେଣ୍ଟ ଇନକ୍ଲୁଡ କଲା ଜେନେରାଲ ସ୍କୁଲ ପିଲା ସହିତ? କାରଣ ଆପଣ ସ୍ପେଶାଲ ସ୍କୁଲକୁ ଯିବେ, ସେଇଠି ପିଲା ନିଜକୁ ଇନଫେରିଅର ଫିଲ୍ କରୁଛି। କିନ୍ତୁ ଆମ ଜେନେରାଲ ପିଲା ସାଙ୍ଗେ ଯେତେବେଳେ ସ୍ପେଶାଲ ପିଲାଟା ମିଶୁଛି, ସେ ତାର ଇମ୍ପ୍ରୁଭମେଣ୍ଟ ହଉଛି। ସେଇଥିପାଇଁ ଗଭର୍ଣ୍ଣମେଣ୍ଟ ଇନକ୍ଲୁଡ କରୁଛି। ମାସ ସାରା ପ୍ରାୟ ଝିଅମାନେ ଆବସେଣ୍ଟ ରହୁଛନ୍ତି, ମାସ ସାରା ରହୁଛନ୍ତି। ଆଉ ଯେତେବେଳେ ଗୁରୁବାର ଏଗୁଡ଼ାକ ସବୁ ପଡ଼େ, ଯେକୌଣସି ପୂଜା ପାର୍ବଣ ହେଲେ ଝୋଟି ଆଉ ମାଆକୁ ସାହାଯ୍ୟ କରିବା ପାଇଁ ମଧ୍ୟ ଅଧିକାଂଶ ଝିଅମାନେ ରହୁଛନ୍ତି। ଆପଣମାନେ ଏଇଟା ଦେଖୁଥିଲେ ଇ ଟ୍ରେନିଂର ସବୁ ଗୁଟେ ଗୁଟେ ଜିନିଷ୍ ମାନେ। ତ ଆମେ ବହୁତ ହିଣ୍ଡରାନ୍ସ ଭିତରେ ଟ୍ରେନିଂ ଚଲେଇଛୁ। ଆପଣ ଜାଣିଥିବେ ସମସ୍ତେ, ସମସ୍ତଙ୍କର କିଛି ଦେଖୁନ୍, ଇଟା ଖାଇ ଛୁଟି ହେଇଗଲାନ, ଆଉ ଏଛେନି ବର୍ତ୍ତମାନ ଖାଇବାର ସମସ୍ତେ ଇଟା ଲାଇନ୍ ଲାଗିଛନ୍। ଆଉ କିଛି ସମୟ ଭିତରେ ମୁଇଁ ସବୁ ଦେଖାମି ଆପଣମାନଙ୍କୁ। ଇଟା ଲାଇନ୍ରେ ଆମେ ମାନେ ଅଛୁଁ ସମସ୍ତେ, ଆଉ ଦିଦି ମାନେ, ସାର୍ ମାନେ ସମସ୍ତେ। ଇଟା ଖାଇବାର ଷ୍ଟାର୍ଟ ହେଇଗଲାନ। ଦେଖୁନ୍, ଇଟା ଖାଇ ଛୁଟି ଟାଇମ୍ରେ ତ ଭାବଲି ଯେ ଯଦି ଭିଡ଼ିଓ ଗୁଟେ ବନେଇଦେମି ବେଲେ ଭଲ୍ ଲାଗ୍ବା ଆଉ ଆପଣମାନଙ୍କୁ ବି ସେୟାର କରିପାରମି ଆପଣମାନଙ୍କର ସାଙ୍ଗେ ଟ୍ରେନିଂଟା ବୋଲିକରି, ହେଥିର୍ଲାଗି ଇଟା ଭିଡ଼ିଓଟା ବନେଇଦେଲି। ଆଉ ଏଇ ଟ୍ରେନିଂର ବହୁତ ଗୁରୁତ୍ୱ ଯେ ଯେନ୍ଟା କି ଆମର୍ ଇଟା ସବୁ ଜିଲ୍ଲାରୁ ଆସିଛନ୍ ଶିକ୍ଷକ ଶିକ୍ଷୟିତ୍ରୀ ମାନେ, ଆଉ ଟ୍ରେନିଂ ନେଲା ପରେ ଇ ଟ୍ରେନିଂଟା ଦେବେ ତାଙ୍କର୍ ନିଜର୍ ନିଜର୍ ଜିଲ୍ଲାରେ। ଆଉ ବହୁତ ମାନେ ଭଲ୍ ଏଇଟା, ଶିକ୍ଷକ ଶିକ୍ଷୟିତ୍ରୀ ମାନେ ଯେନ୍ ମାନେ ବି ଟ୍ରେନିଂଟା ପାଇବେ, ସେମାନେ ବର୍ତ୍ତମାନର ଶିକ୍ଷା ବ୍ୟବସ୍ଥାକେ ଭଲ୍ ଭାବେ ବୁଝିପାରବେ ଆଉ ସୁଦୃଢ଼ କରିପାରବେ ବୋଲିକରି ଇ ଭିଡ଼ିଓଟା ମୁଇଁ ଆପଣମାନଙ୍କୁ ଦଉଛେଁ। ଇଟା ସନ୍ଧ୍ୟା ଟାଇମ୍ର, ଇଟା ସକାଳ ଟାଇମ୍ର ନାସ୍ତା ଏ। ଦେଖୁନ୍, ଇଟା ଗୁଟେ ସକାଳ ଟାଇମ୍ର ନାସ୍ତା। ଫେର୍ ଆଉ ଗୁଟେ ଯେନ୍ ଥିଲା, ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ, ଇଟା ଇଡଲି। ଇଟା ଗୁଟେ ଦିନର ଟ୍ରେନିଂ ସରିଗଲା ଆଉ ସେକେଣ୍ଡ ଦିନର ଇଟା ସକାଳ ଟାଇମ୍ର ନାସ୍ତା। ଆଉ ଇଟା ଆପଣମାନଙ୍କୁ ଦେଖଉଛେଁ, ଇଟା ମୁଇଁ ସକାଲୁ ସକାଲୁ ଇଡଲି ଜିଲବିର ଇଟା ଗୁଟେ ନାସ୍ତାଟେ ଥିଲା। ଆପଣମାନେ ଇଟା ଦେଖିପାରୁଛନ୍। ଇଟା ନାସ୍ତା କରି ସାରଲା ପରେ ଫେର୍ ଯିମୁ ସେନିକେ କ୍ଲାସ୍ କରବାର୍ ଲାଗି। 5 ଦିନର ଟ୍ରେନିଂ ଏ, ତ ମୁଇଁ ଇଟା ଦିନେ 2 ଦିନର ଭିଡ଼ିଓ ଆପଣମାନଙ୍କୁ ସମୟ ଅଭାବରୁ, ଇଟା ଜିଲବି ଏ, ଆଉ ଦେଇ ନାଇଁ ପାରୁଥେ, ଇଟା ଅଣ୍ଡା, ଆପଣମାନଙ୍କୁ ଇଟା ଦେଇ ନାଇଁ ପାରୁଥେ ଭିଡ଼ିଓଟା, ହେଥିର୍ ଲାଗି ଏକା ସାଙ୍ଗେ ଦଉଛେଁ। ଦେଖୁନ୍, ଇଟା ଶିକ୍ଷକ ଶିକ୍ଷା ନିର୍ଦ୍ଦେଶାଳୟ, ଇଟା ଯେନ୍ଟା କି ଆପଣମାନେ ଇଟା ଦେଖିପାରୁଛନ୍, ତାର୍ କନଫରେନ୍ସ ହଲ୍ ଏ, SCERTର କନଫରେନ୍ସ ହଲ୍ ଆପଣମାନେ ଇଟା ଦେଖିପାରୁଛନ୍। ଆଉ ସମସ୍ତେ ଇଟା କ୍ଲାସରୁମ୍ରେ ବ୍ୟସ୍ତ ଅଛନ୍, ଆଉ କିଏ କାର୍ ସାଙ୍ଗେ କାଣା କଥା ଲାଗୁଛନ୍, ଆଉ ବିଭିନ୍ନ ପ୍ରକାର ତାଙ୍କର ଆଲୋଚନା ହଉଛନ୍। ରାଜ୍ୟ ଶିକ୍ଷା ଗବେଷଣା ଓ ପ୍ରଶିକ୍ଷଣ ଇଟା ତାଙ୍କର୍ ପରିଷଦ, ଆପଣମାନେ ଦେଖିପାରୁଛନ୍। ତାଙ୍କର୍ କନଫରେନ୍ସ ହଲ୍ ଆପଣମାନେ ଦେଖିପାରୁଛନ୍। ସମସ୍ତେ ଇନେ କେତେ ସୁନ୍ଦର ଭାବରେ ବଇଛନ୍। ତ ମୁଇଁ ଭାବଲି ଯେ ଜଣେ ଜଣେ କରି ଭଲ୍ କରି ଗୁଟେ ଫଟୋ ଉଠେଇଦେଲେ ଭଲ୍ ହେତା ବୋଲିକରି, ଆଉ ସମସ୍ତଙ୍କର ଫଟୋ ଉଠେଇକରି। ଦେଖୁନ୍, ଇଟା ଆମେ ଚାରି ଜଣ ସମ୍ବଲପୁର ଜିଲ୍ଲାର ଯାଇଛୁଁ। ଆଉ ଦେଖୁନ୍, ଇଟା ବର୍ତ୍ତମାନ ଆମର ଆଉ କିଛି ସମୟ ଭିତରେ ପଢ଼ା ବି ଷ୍ଟାର୍ଟ ହେଇଯିବା। ଆଉ ସମସ୍ତେ ସମୟ ଠିକ୍ 10ଟାରେ ଆମର ଷ୍ଟାର୍ଟ ହେବା। ଆମେ ମାନେ ସମସ୍ତେ 9:30ରୁ ପଲେଇ ଆଇଲୁନ, ଆଉ 10 ବଜେ ଇଟା ଷ୍ଟାର୍ଟ ହେବା। ତ ଦେଖୁନ୍, ସମସ୍ତେ ଇନେ ଗୁଟେ ହିସାବରେ ବସିକରି ଏଛିନି କେତେବେଲେ ପଢ଼ା ହେବା ବୋଲି ସମସ୍ତେ ଅପେକ୍ଷା କରିଛନ୍। ଆଉ ଧୀରେ ଧୀରେ କରି ସମସ୍ତେ ଆସ୍ଲେନ, ଆଉ ଇଟା ସବୁ ଯାହା ଟାସ୍କ ଥିଲା, ସବୁ ଟାସ୍କ ମାନେ ସବୁ କଲା ପରେ ଫେର୍ ଆଉ ଆର ଦିନର୍ଟା ସବୁ ପଢ଼ା ହେବା। ଦେଖୁନ୍, ଇଟା ସମସ୍ତେ ଶିକ୍ଷକମାନେ ନିଜ ନିଜର କାମରେ ଲାଗି ପଡ଼ିଛନ୍। ଲେଖା ପଢ଼ା ସବୁ ନିଜ ନିଜରଟା ନିଜେ ନିଜେ ଧରିକରି ଯାହାର ଯେନ୍ଟା ଟାସ୍କ ଅଛେ ସବୁ କରୁଛନ୍। ଇଟା ଦେଖୁନ୍, ଆଉ କାହାକେ କାଣା ଦିଆହେଇଛେ, ଏ ସବୁ ସାର୍ ମାନେ ଗଞ୍ଜାମ ଆଉ ବରଗଡ଼, ବାଲେଶ୍ୱର, ଅନୁଗୁଳ, ସୁନ୍ଦରଗଡ଼, ପ୍ରାୟ ସବୁ ଜିଲ୍ଲାରୁ ଆସିଛନ୍। ଆମର୍ 13ଟା ଜିଲ୍ଲାରୁ ଶିକ୍ଷକ ଶିକ୍ଷୟିତ୍ରୀ ମାନେ ଆଉ ସବୁ ଟ୍ରେନିଂ ନଉଛନ୍ ବହୁତ ସୁନ୍ଦର ଭାବରେ। ଆଉ ସମସ୍ତଙ୍କର ଲାଗି ଦେଖୁନ୍ କେତେ ବଢ଼ିଆ ଆରେଞ୍ଜମେଣ୍ଟ ଭି କ୍ୟାପିଟାଲ ହସ୍ପିଟାଲ। 3 ନମ୍ବର ଦିନ ହେଲା ଆମର୍ SCERT conference ହଲ୍ରେ। ତ ଆପଣମାନେ ଏଟା ଦେଖିପାରୁଛନ୍, ସମସ୍ତେ ଏନେ ବସିଛନ୍। ତ ମୁଇଁ ଭାବଲି ଯେ ସମସ୍ତଙ୍କର ଯଦି ଗୁଟେ ଭିଡିଓଟେ ବନେଇଦେଲେ ଭଲ୍ ହେତା ବୋଲିକରି, ଆଉ ସମସ୍ତଙ୍କର ଭିଡିଓଟେ ମୁଇଁ ବନେଇ ଦଉଛେଁ। ସେ ମ୍ୟାଡ଼ାମ୍ ଥିଲେ ଯେନ୍ ଦେଖିଲେ ଆପଣମାନେ, କୋରାପୁଟର, କନ୍ଧମାଳର। ଆଉ ଦେଖିପାରୁଛନ୍ ଏଟା ସେ ସାର୍ ଯେନ୍ ଥିଲେ, ସେ ବି ଆମର୍ ୟୁନିରାନ୍। ଆଉ ଏଇଟା ଦେଖୁନ୍, ଶିକ୍ଷକ ଶିକ୍ଷା ନିର୍ଦ୍ଦେଶାଳୟ। ଆଉ ଆପଣମାନେ ଏଟା ଦେଖିପାରୁଛନ୍ ତାର କନଫରେନ୍ସ ହଲ୍ଟା, ଡାଇରେକ୍ଟର ଅଫିସର ଆପଣମାନେ କନଫରେନ୍ସ ହଲ୍ଟା ଦେଖିପାରିଲେ। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଭାବରେ ଇ ମ୍ୟାଡ଼ାମ୍ ମାନେ ହଉଛନ୍ ସୁନ୍ଦରଗଡ଼ର, ଆଉ ଇ ମ୍ୟାଡ଼ାମ୍ ହଉଛନ୍ କେନ୍ଦ୍ରାପଡ଼ା, ସବୁ ଜିଲ୍ଲାରୁ ଆସିଛନ୍। ଆଉ ସେ ମ୍ୟାଡ଼ାମ୍ ଯେନ୍ କହୁଛନ୍, ସେ ମ୍ୟାଡ଼ାମ୍ ହଉଛନ୍ କୋରାପୁଟ, ଆଉ ଇ ମ୍ୟାଡ଼ାମ୍ ହଉଛନ୍ କନ୍ଧମାଳ। ଏନ୍ତା ସବୁଆଡ଼ୁ ଆସିକରି ଆମର୍ ଇନେ ଶିକ୍ଷକ ଶିକ୍ଷୟିତ୍ରୀ ମାନେ, ଇଟା ଡାଏଟ୍ର ସାର୍ ମ୍ୟାଡ଼ାମ୍ ମାନେ, ଆଉ ଇ ସାର୍ ବି ନୟାଗଡ଼ର, ଇ ସାର୍ ବି ନୟାଗଡ଼। ସେ ତାଙ୍କର୍ ସାଙ୍ଗେ ମୁଇଁ ଇନେ ରହେସିଁ ହଷ୍ଟେଲରେ। ଆଉ ଏଟା ଦେଖୁନ୍, ସାର୍ ମାନେ ସମସ୍ତେ ଏନେ ବସିଛନ୍ ଆଉ ତାଙ୍କର୍ ନିଜର୍ ନିଜର୍ ଟାସ୍କ ମାନେ କରୁଛନ୍ ଆଉ ଅପେକ୍ଷା କରୁଛୁଁ। ଆଉ ବି ମ୍ୟାଡ଼ାମ୍ ମାନେ ଅଛନ୍, ସମସ୍ତେ ଖୁସି ହେଇଛନ୍। ଦେଖୁନ୍, କେତେ ସୁନ୍ଦର ଭାବରେ ସମସ୍ତେ ନିଜର୍ ନିଜର୍ କାମ ବୁତା କରୁଛନ୍ ଯେ ଇଟା ଟ୍ରେନିଂର ଗୁଟେ ମଜା ଏ। ସାର୍ ବି ପଲେଇ ଆସ୍ଲେନ, ଆଉ କିଛି ସମୟ ଭିତରେ ଆମର୍ ପାଠ୍ ପଢ଼ା ବି ଆରମ୍ଭ ହେଇଯିବା। ସବୁ ଦେଖମା ପାଠ୍ ପଢ଼ା, ଆଉ କିଏ କିଏ ଆସ୍ବେ ଯେ ବି ଦେଖମା, ଆଉ ବହୁତ ଭଲ୍ ଲାଗବା ଆପଣମାନେ ଦେଖଲେ ଆଉ ଶୁନଲେ। ଆସୁନ୍ ଯିମା। श्याम गोविंद गोपाल गाते रहो। नाम जपते रहो, काम करते रहो। नाम जपते रहो, काम करते रहो। काम करते रहो, नाम जपते रहो। काम करते रहो, नाम जपते रहो। कृष्ण गोविंद गोपाल गाते रहो। That two, ଏ ଯୋଉ ଆପଣମାନେ ବର୍ତ୍ତମାନ ଟ୍ରେନିଂ ନେଉଛନ୍ତି, ତାର ଗୋଟେ ମଡ୍ୟୁଲ ହେଇଛି। ମଡ୍ୟୁଲ ନାଁ କ'ଣ ରଖାହେଇଛି? ସେଇ ପ୍ରେରଣା ଦେଇଛନ୍ତି ସିଏ। କାହିଁକି? ମଡ୍ୟୁଲ ଲେଖା ହେଇଛି SCERTରୁ, ମ୍ୟାଡ଼ାମଙ୍କ ନେତୃତ୍ୱ। ଡାଏଟ୍ରେ ସେତେବେଳେ ତାଙ୍କୁ ଇନ୍ ସର୍ଭିସ୍ ଚାର୍ଜ ଦିଆଗଲା। ସାର୍ କହିଲେ, ଏଇ ମଡ୍ୟୁଲଟା ଆମେ ଲେଖିବି। ଏ ଲେଖିବା ପ୍ରୋସେସରେ ଆପଣମାନଙ୍କ ଭିତରୁ ମଧ୍ୟ ଉମାକାନ୍ତି ବାରିବେ ମ୍ୟାଡ଼ାମ୍ କୋରାପୁଟରୁ, ସେ ଇନଭଲ୍ଭ ଥିଲେ। ହେଲା, ସେ ମଧ୍ୟ ଇନଭଲ୍ଭ ଥିଲେ। ଆମେ SCERTର ଆସିଷ୍ଟାଣ୍ଟ ଡାଇରେକ୍ଟର ପାଞ୍ଚ ଜଣ, ଡାଏଟ୍ ଫ୍ୟାକଲ୍ଟି ପାଞ୍ଚ ଜଣ ମିଶିକି 10 ଜଣ ଏଇ ମଡ୍ୟୁଲଟା ଲେଖିଥିଲୁ। ଆମେମାନେ ତ ଲେଖିଥିଲୁ, ଆପଣମାନେ ଜାଣିଛନ୍ତି ସମସ୍ତେ, as per RTR, director SCERT ହେଉଛନ୍ତି ଷ୍ଟେଟ୍ ଏକାଡେମିକ୍ ଅଥରିଟି। ତେଣୁ ଆମ ପାଖରେ ସବୁ ଭେଟିଂ ହେବ। ତେଣୁ ଏ ମଡ୍ୟୁଲଟା ଯେହେତୁ ଆମେମାନେ ଲେଖିଥିଲୁ, ସାର୍ ମଧ୍ୟ ମଡ୍ୟୁଲ ଲେଖିଲା ବେଳେ ଆସିଥିଲେ, ଦିଗ୍ଦର୍ଶନ ତାଙ୍କର ଦେଇଥିଲେ। ସନାତନ ସାର୍ ମଧ୍ୟ ଆସିଥିଲେ, ଦେଇଥିଲେ ଦିଗ୍ଦର୍ଶନ ମଡ୍ୟୁଲ ଲେଖିବା ସମୟରେ। ଏବଂ ମଡ୍ୟୁଲ ଲେଖି ସାରିଲା ପରେ ବହୁତ, ମାନେ ବହୁତ ଶୀଘ୍ର ଆପଣମାନଙ୍କର ଟ୍ରେନିଂ କରିବାକୁ ଚେଷ୍ଟା କରାଯାଇଥିଲା, କିନ୍ତୁ ବହୁତ ସମୟରେ ଟାଇମ୍ ମିଳେନି, ଭେନ୍ୟୁ ମିଳେନି, ମାନେ ଆଡଜଷ୍ଟ ପ୍ଲେସ୍ ମିଳେନି। 5 ଡେଜ୍ ଗୋଟେ ଛୁଟି ଦିନ ମଝିରେ ପଡ଼େ, ଆପଣଙ୍କୁ ଯେତେ ବି ପଡ଼ୁଛି। ତେଣୁ ଯେତେ ଚେଷ୍ଟା କରୁ କାହିଁକି ଆପଣଙ୍କର ଛୁଟି ଦିନଟା ଆମେ ଲସ୍ କରିବା, କିନ୍ତୁ ହେଇପାରେନି। ବାଧ୍ୟ ହେଇକି ସେକେଣ୍ଡ ଫେଜ୍ ହେଇଛି। ଆଗରୁ ଗୋଟିଏ ଫେଜ୍ରେ ସମସ୍ତ DRG ବନ୍ଧୁମାନେ ଟ୍ରେନିଂ ହେଇଯାଉଥିଲେ, ଟ୍ରେନିଂ ତ କହିବେନି, ଓରିଏଣ୍ଟେସନ୍ ହେଇଯାଉଥିଲା, କିନ୍ତୁ ଏବେ ଦୁଇଟା ଫେଜ୍ରେ କରାଗଲା। ଆପଣମାନଙ୍କୁ ଯଦି ଭିଡିଓଟା ଭଲ୍ ଲାଗିଥିବା ବେଲେ ନିଶ୍ଚିତ ଭାବରେ କମେଣ୍ଟ କରବେ। ଏତ୍କିରେ ରହିଲି। ଜୟ ଜଗନ୍ନାଥ।